ཚང་མ་ལ་ཇུ་ལེ། ཏེ་ནེ་ང་ལ་དྭགས་ཤམ་ཕྱོགས་སི་ནང་པའི་ཚོགས་འདུ་སི་རྟེན་རྙིང་སྲུང་སྐྱོབ་བི་འཐུས་མི་ཨིན་ཇུ། ཏེ་ནེ་ང་ཏང་ལ་དྭགས་ཡོངས་སི་ནང་པའི་ཚོགས་འདུ་སི་ང་ཏང་རྟེན་རྙིང་སྲུང་སྐྱོབ་ཚོགས་པ་ཟེར་རིན་ཅིག་ཡོད་དེ་ནོག། ཏེ་ནེ་ག་ཟུག་ང་ཏང་ལ་དྭགས་སི་ནང་ང་ཧེ་རི་ཊེཇ་སའིཊས་ཡང་ན་རྟེན་རྙིང་མོ་ནུ་མེནཊས་མ་ཎི་མན་ཐང་མཆོད་རྟེན་དགོན་པ་ཟེར་ར་ཙོགས་མ་མང་པོ་ཡོད་དེ་ནོག། བརྒྱ་ཕྲག་མན་པ་ང་ཏང་སྟོང་ཕྲག་གི་ནང་ང་ཡོད་དེ་ནོག། ང་ཏང་རྒྱལ་རབས་སི་ཡུལ་ཤེ་ཟེར་ར་ཙོགས་བ་སྒོ་ཡ་དེ་ན་ཙོགས་ལ་ལ་དྭགས་སི་ཡུལ་ཁག་གར་སོང་ང་ཏེ་ནེ་ང་ཏང་འི་ཙོགས་སི་རྟེན་རྙིང་གུན་མ་ཎི་མན་ཐང་གུན་མཆོད་རྟེན་གུན་མ་མང་པོ་བཞུགས་སེ་ཡོད་དེ་ནོག། སྐྱོད་པ་སང་ཏེ་གུན་ནི་སྲུང་སྐྱོབ་བི་ཕི་ཡ་སྤེ་ར་ཁ་ཅིག་གི་ཞུ་ཨིན་སམ། ག་ཟུག་ཏེ་ནེ་ང་ཏང་ལ་དྭགས་ནང་པའི་ཚོགས་འདུ་སི་ཡོག་ག་ཏེ་ནེ་རྟེན་རྙིང་ཚོགས་པ་ཡོད་དེ་ནོག། ཀའོ་དགོན་པ་ཚོགས་འདུ་ནང་ནང་པའི་ཚོགས་འདུ་ཉིས་ཀའི་ཡོག་ག་ཕྱག་ལས་མཛད་ད་ནོག་སྐྱོད་པ། ཏེ་རྟེན་རྙིང་ཚང་མ་ང་ཏང་སྲུང་སྐྱོབ་མཛད་ཅེས་སི་ཕི་ཡ་མི་མང་གུན་ལ་ཙ་པིག་ཧ་གོ་རེ་སྤེལ་དགོས་ཤེས་པོ་མ་ཁག་ཅན་ཨིན་ཆ་དུག། ཅི་ཕི་ཡ་ཞུ་ན། ད་ང་ཏང་ལོ་ཏེ་ནང་ན་ལོ་ཁ་མ་ཎི་མན་ཐང་མཆོད་རྟེན་ཁ་ཅིག་ལོ་1000་ཐལ་ལེ་སོང་བ་སང་ཏེ་ནེ་ཙ་པིག་ཉམས་ཆག་ཡང་ཆེན་ཡོད་དེ་ནོག། དང་དེ་རིང་ང་ཏང་གནམ་ལ་སྔན་མེ་ཙོགས་མེན་པ་དུས་ཆར་པ་ཟེར་ར་ཙོགས་ཁ་ཟེར་ར་ཙོགས་ཏེ་ནེ་ང་ཏང་ཡ་ང་ཏང་མི་མང་ཡར་རྒྱས་སི་ང་ཏང་འཆར་གཞི་གུན་ནི་ཀ་ནང་སྐྱོན་མང་པོ་ལེབ་ཨིན་ནོག། རྒྱ་ལམ་ཅོ་ཅེས་ཟེར་ར་ཙོགས་ཏེ་ནེ་ང་ཏང་མཁར་ལེན་བཏང་ཅེས་ཟེར་ར་ཙོགས་ཏེ་ཚང་མའི་ཀ་ན་ཏེ་རྟེན་རྙིང་གུན་ལ་གནོད་སྐྱེལ་མ་མང་པོ་ཡོང་ཡོད་དེ་ནོག། ཡང་ཕྱོགས་ཤིག་ནེ་ལྟ་ན་ང་ཏང་མི་མང་གུན་ད་དུས་ནང་བསྟུན་ནེ་རྒྱུ་ནོར་རི་ཐོག་ན་མ་འགྲིག་ཅེས་སྐྱོད་པ་སང་ཏེ་ནེ་ཞིག་གསོ་ཕུལ་ཁན་ནི་སྦྱིན་བདག་ཡང་མ་མང་པོ་བིང་ངིན་ཡོད་དེ་ནོག། ཨིན་ནའང་ཏེ་ནེ་ང་ཏང་མི་མང་པོ་ག་ཧ་མ་གོ་ཨིན་བརྟེན་ཏེ་ནེ་འི་ཙོགས་པོ་ང་ཏང་ཞིག་དྲ་ལ་སོང་སེ་དུག་ཧ་ལ་སམ་སེ་ཏེ་ནེ་ང་ཏང་ཞིག་གསོ་ཕུལ་ཅེས་སི་བརྩོན་འགྲུས་རེ་ཅོ་རུག། ཨིན་ནའང་ཁོའི་རྟེན་རྙིང་ངི་ང་ཏང་རིན་ཐང་པོ་ཡང་ན་ཝེ་ལིའུ་ཏེ་ནེ་ང་ཏང་མ་ཤེས་ཁན་མང་པོ་སོང་པ་སང་ཏེ་ནེ་རྙིང་པ་གུན་པད་ཤིག་སེ་ཐེ་ནེ་སོ་མ་རེ་ཅོ་ཅེས་ཟེར་ར་ཙོགས་སི་ང་ཏང་གནས་སྐབས་རེ་མཐོང་ངིན་ནོག། ཏེ་ནེ་ག་ཟུག་ང་ཏང་ཨར་ཀི་ཡོ་ལོ་ཇི་ཀལ་ཨེགས་པརཊས་གུན་ནི་ཞུ་ཅེས་ལ་ཡ་མིའུ་ཟི་ཡམ་མི་ཐོག་ག་མཁས་པ་གུན་ནི་ཞུ་ཅེས་ལ་ཅ་ལག་ག་ཟུག་ཞིག་ཨིན་ནའང་ཏེ་ནེ་ལོ་100་ན་ཐལ་ན་ཏེ་ཅ་ལག་པོ་རིན་ཐང་ཝེ་ལིའུ་མ་མང་པོ་ཆེ་ཞུས་ཏེ་ནོག་ཡ་ལེ། ག་ཟུག་ང་ཏང་ཅ་ལག་ཅིག་རང་ཁང་པ་ཡོད་ཁན་ནི་ཅ་ལག་ཅིག་ཨིན་ནའང་ཡ་ལག་པ་ནང་འགྲིག་ཁན་ནི་དཔེ་ཆ་ཨིན་ནའང་ཡ་ང་ཏང་ག་ཟུག་ཅ་ལག་ཅིག་ཡོད་ནའང་ལོ་100་ན་ཐལ་ལེ་ཆ་ཅིག་ཏེ་ཅ་ལག་པོ་ཨེན་ཊིགས་ཡོད་ནོག། ཡང་རིན་ཐང་པོ་མ་མང་པོ་ཆ་ནོག་ཡ་ལེ། ཏེ་ན་ཙོགས་ལ་དེ་རིང་ང་ཏང་ཞུ་ཅེས་པོ་ཨིན་ནོག། རྟེན་རྙིང་ནང་མ་ཎི་མན་ཐང་མཆོད་རྟེན་དགོན་པ་ཟེར་ར་ཙོགས་གུན་ནི་ཏེ་ནེ་ང་ཏང་རིན་ཐང་པོ་ཙམ་ཞིག་ཨིན། ཏེ་གུན་ལ་ཞིག་གསོ་ཕུལ་ཙ་ན་ང་ཏང་ནང་རྟགས་ག་ཟུག་རེ་མཛད་དགོས་ཤན་ཏེ་སྐོར་ལ་ཙ་པིག་ཞུ་ཨིན་སམ་ཡ་ལེ། ག་ཟུག་ང་ཏང་ཧེ་རི་ཊེཇ་པོ་ཊེན་ཇི་བལ་ཧེ་རི་ཊེཇ་ནང་ཨིན་ཊེན་ཇི་བལ་ཧེ་རི་ཊེཇ་ཟེར་ན་གཉིས་ཡོང་ང་ནོག། ཊེན་ཇི་བལ་པོ་ག་སོང་ཟེར་ན་ང་ཏང་གའོ་ང་ཏང་མིག་ན་མཐོང་ངོ་ལག་པ་ཐུག་ཉན་ནེ་ཏེ་ཚང་མ་ཊེན་ཇི་བལ་སོང་། ཏེ་ནེ་ཨིན་ཊེན་ཇི་བལ་ཨིན་ན་ང་ཏང་ག་ཟུག་ཞིག་ཡོང་ནོག་ཟེར་ན་ཏེ་ནེ་ང་ཏང་རུང་ཟེར་ར་ཙོགས་ཏེ་ནེ་ལྷུ་ཟེར་ར་ཙོགས་ང་ཏང་སྔན་མེ་ཏེ་ཚང་མ་ཨིན་ཊེན་ཇི་བལ་ཡང་ཆ་ནོག། སྐྱོད་པ་དེ་རིང་ང་ཏང་ཊེན་ཇི་བལ་ལི་ཀ་མང་ཆེ་ཞུ་ཨིན། གའོ་ཁྱེར་ན་ང་ཏང་མཆོད་རྟེན་མ་ཎི་མན་ཐང་གུན་ལ་ཞིག་གསོ་ག་ཟུག་ག་ཕུལ་ཅན་ཏེ་སྐོར་ལ་ཅིག་ཞུ་ཨིན། གའོ་ང་ཏི་རྟེན་རྙིང་ཚོགས་པ་ལ་དྭགས་ནང་པའི་ཚོགས་འདུ་སི་ཁོང་བཀའ་ཁྱབ་ཅིག་ཁྲིད་ཐིག་ཅིག་ཡང་སྤེལ་ལེ་དུག། ཏེ་ནང་བཞིན་ཅིག་ང་ཏང་ཞུ་ན་ང་ཏང་མཆོད་རྟེན་ཅིག་ཨིན་འགྲོ་མ་ཎི་མན་ཐང་ཅིག་ཨིན་འགྲོ་ཞིག་གསོ་ཕུལ་ཅ་ཨིན་ན་ཀ་ཏོ་ཏེ་ནེ་སྔན་མེ་ཁོའི་ག་ཟུག་བཟོ་དབྱིབས་ཤིག་ཡོད། ཏེ་ན་ལུས་དགོས་ཤེས་མ་ཁག་ཅན་ཨིན་ནོག་ཡ་ལེ། ང་ཏང་ཅི་ཅོ་རུག་ལེ་དང་དེ་རིང་འི་མཆོད་རྟེན་པོ་ཇོ་ལེ་དུག་པ་ཙ་པིག་ཁྲོལ་ཁྲོལ་ལེ་ཐེ་ནེ་ང་ཏང་ཡང་ ཨི་ཀ་སོ་མེག་བཞེངས་ཨིན་པ་ཟེར་ཁན་ནང་མང་པོ་མཐོང་འདུག་ཡ་ལེ། ཏེ་ཙོགས་པོ་ང་ཏང་པད་ག་ལེ་ནོག། ཅི་ཕི་ཡ་ཞུ་ན་ཏེ་མཆོད་རྟེན་པོ་ལོ་500་སོང་སེ་ཨིན་འགྲོ། ཡ་ལོ་1000་ཨང་སོང་སེ་ཨིན་འགྲོ། ཡ་བླ་མ་མཁས་པའི་གི་ཕྱག་བཏབ་ཁན་ཅིག་ཨིན་འགྲོ། ཏེ་གལ་ཏེ་ཏེ་ཟུག་མཛད་ན་ཏེ་ནེ་ཏེ་ཝེ་ལིའུ་ཙོགས་པོ་རིན་ཐང་པོ་ལོ་200་ཆ་ཁན་300་500་ཆ་ཁན་པོ་ཆོད་སོང་སེ་ནོག། ཏེ་ནེ་ད་ལོ་བཞེངས་ན་ད་ལོ་ན་ཕར་ལ་ཡང་སོ་མ་གྱུར་རེ་ནོག། ཏེ་སྔན་མེ་ཏེ་ང་ཏང་ཤིག་ཁན་གྱུར་རེ་ནོག་ཡ་ལེ། ང་ཏང་ཞིག་གསོབ་མཛད་དེ་ཏེ་བོ་སྲུང་སྐྱོབ་མཛད་ཁན་མ་གྱུར་རེ་ནོག། ཏེ་བོ་ལོ་100་ཆ་ཁན་500་ཆ་ཁན་1000་ཆ་ཁན་པོ་མེད་ཁན་ཅོ་ཙོགས་ཤིག་གྱུར་འདུག། ཏེ་ནེ་ཏེ་ཀ་ན་ད་ལོ་ན་ཕར་ལ་ཡང་སོ་མ་ལོ་རྩི་ཅ་ཞིག་ཙོགས་ཤིག་ཆ་རུག་ཡ་ལེ། ཏེ་སྐྱོད་པ་སང་ང་ཏང་མཆོད་རྟེན་ལ་ཞིག་གསོབ་ཀ་རུ་ཕུལ་ཅ་ཟིན་ནང་ཡུལ་མང་པོ་མཆོད་རྟེན་མ་ན་100་200་300་མང་པོ་ཡོད་དེ་ནོག། སྔན་མེ་མཆོད་རྟེན་ཡོད་ན་ཁོ་རང་ག་ཟུག་ཤིག་ཡ་བཟོ་དབྱིབས་ཤིག་ཡོད། ཏེ་ན་བཟོ་དབྱིབས་པོ་ང་ཏང་བོར་དགོས་ཤེས་ཁག་ཅན་ཨིན་ནོག་ཡ་ལེ། སྔན་མེ་ང་ཏང་13་འཁོར་ལོ་ངོ་ང་ཏང་ས་མེན་རྡོ་མེན་ཟེར་ཁན་ལ་ཅོས་སེ་ཡོང་འདུག། དང་དེ་རིང་སི་མེན་ལ་ཅོ་ཡ་ནོག། སྐྱོད་པ་སྔན་མེ་ཏེ་ངོ་མ་རིན་ཐང་ཆེན་མོ་ཡོད་ནོག། ང་ཏང་ཡང་ཅོ་མི་ཐུབ་ཅ་དང་དེ་རིང་ཅི་ཕི་ཡ་ཞུ་ན་སྔན་མེ་ང་ཏང་ས་ཀ་ལ་ག་བཞེངས་ཁན་ནི་མཆོད་རྟེན་ངོ་ནང་ཅང་ཆར་པའི་སྐྱོན་མེད་པ་ང་ཏང་སི་མེན་ནི་སང་ཧྲ་ལོ་500་600་ཆ་ཁན་ངོ་ཡོད་དེ་ནོག། ཏེ་ཙ་ན་ཁོ་རང་སའི་རིགས་པོ་ཁོང་ང་རྒྱ་ལེ་ཁྱོང་བ་ཤེས་སེ་ཨིན་འགྲོ། ཡ་ཀ་ལག་ང་ཏང་ཁྲག་ཤུགས་སེ་བཏང་ཁན་ནི་བཀའ་དྲིན་ཅིག་ཨིན་འགྲོ། ཏེ་ངོ་ལ་ཅང་ཆར་པའི་སྐྱོན་མ་ཆ་ལུས་འདུག། ཨིན་ན་ང་ཏང་དང་དེ་རིང་ང་ཏང་མཆོད་རྟེན་རེ་བཞེངས་ན་ཏེ་ནེ་ལོ་གཅིག་གི་ཆར་པ་གཅིག་བཏང་བའི་ཀ་ཅང་མེད་ཁན་ཆ་རུག། ཏེ་ཚང་མ་ཤ་ལེ་ཁྱོང་འདུག། ཏེ་ང་ཏང་གཅིག་པ་ད་རང་ང་མ་ཅོ་བ་ཏེ་ནེ་ང་ཏང་ཕི་ལོག་པ་མི་རེ་ཡ་ལྷ་དང་གོར་ཁ་རེ་ཡ་ལྷ་དང་ཀ་ལག་ཁྲག་མ་ཤུགས་པ་དང་ས་ཅི་ཐོབ་དང་བེ་མ་ཙོག་འདྲེས་དང་ཧྲ་ཏེ་ཡོད་ནང་ཡ་སྙིང་ཏེ་ཡོད་ནང་མ་ལྷ་དང་སོ་སང་ཏེ་སྐྱོན་འདྲེ་ཨིན་ཆ་འདུག། སྐྱོད་པ་ང་ཏང་སྔན་མེ་ཚུལ་ལི་ནང་བཞེངས་ཐུབ་ན་མ་བདེ་མོ་ཨིན་ནོག་ཡ་ལེ། ཏེ་ནེ་སྔན་མེ་ཚུལ་ལི་ནང་བཞེངས་མ་ཐུབ་ནང་ཏེ་ནེ་སྔན་མེ་ང་ཏང་མཆོད་རྟེན་ནི་བཟོ་དབྱིབས་གུན་ཤིག་སེ་མི་ཐེན་ཅས་ཀ་གན་ཅིག་ཨིན་འགྲོ། མཆོད་རྟེན་ཅིག་ཨིན་འགྲོ། ཡ་མ་ནེ་མན་དང་རིང་མོ་ཡོད་འགྲོ། ང་ཏང་ཏེ་ཚང་མ་ཁོ་རང་སྔན་མེ་ག་ཟུག་ཚུལ་ཅི་ཡང་ཡོད། ཏེ་ན་བཟོ་དབྱིབས་སི་ཀ་ང་ཏང་བཟོ་སྐྱོར་མཛད་དེ་ཞིག་གསོབ་ཕུལ་དགོས་ཤེས་པོ་མ་ཁག་ཅན་ཅིག་ཨིན་ཆ་འདུག་ཡ་ལེ། སྐྱོད་པ་སང་ང་ཞ་གཤམ་ནང་པའི་ཚོགས་འདུ་སི་རྟེན་རྙིང་ཚོགས་པའི་ཕྱོགས་ན་མི་མང་ཚང་མ་ལག་པ་བཅིངས་ཏེ་ཞུ་བ་ཨིན། ཏེ་ནེ་ཉེ་ཞ་ཚང་མས་རང་རང་གི་སྒམ་ཡུལ་ཏེ་ནེ་ཀ་རུ་མཆོད་རྟེན་ལ་ཞིག་གསོབ་ཅིག་ཕུལ་ཅས་སི་ཐུགས་གྲབས་སྐྱོད་དེ་འགྲོ། ཡ་སྦྱིན་བདག་ཅིག་བིང་ངེ་འགྲོ། ཏེ་ནེ་སྔན་མེ་ང་ཏང་མཆོད་རྟེན་ལོ་རྒྱལ་རབས་སི་ཏེ་མཆོད་རྟེན་ཚང་མ་ཀ་ཟུག་ཁོ་རང་བཟོ་དབྱིབས་ཤིག་ག་བཞེངས་སེ་ཡོད་གོ་མ་ན་ཏེ་ན་བཟོ་དབྱིབས་པའི་ཀ་བོར་དགོས་ཤེས། ཏེ་ནེ་ཕི་ལོག་ན་ང་ཏང་མང་ཉུང་ཞིག་གསོབ་རེ་ཕུལ་ནང་ཁོ་རང་སྔན་མེ་ཅི་བཟོ་དབྱིབས་ཤིག་ཡོད་ཁན་པོ་ཞིག་མ་བཅུག་ག་བོར་དགོས་ཤེས་པོ་ཞུ་བ་ཕུལ་ལེ་ཨིན། ཏེ་ནེ་ཡང་ང་ཏང་སོ་མ་བཞེངས་ཉིན་བཞེངས་འདོད་ཡོད་ཁན་ལ་ས་ཀྱད་སོ་མའི་ཀ་ཁོ་རང་ག་ཟུག་རེ་བཞེངས་ནང་རང་ཐད་པ་ཨིན་ནོག། ཨིན་ནང་ཨི་ལོ་བརྒྱ་གྲངས་ཆ་ཁན་ནི་ཨི་སྔན་མེ་མཆོད་རྟེན་གུན་མན་ཐང་གུན་ཏེ་ནེ་ཡ་ཏེ་ན་ཙོགས་ལ་ང་ཏང་ག་ཟུག་རྙིང་པ་དགོན་པའི་གིན་འགྲོ་ཡ་ཅི་ཡོད་ནང་ཏེ་གུན་བོར་ན་ཏེ་ནེ་ང་ཏང་ཕ་མེས་པའི་ནོར་སྐལ་ལི་ང་ཏང་རིན་ཐང་ཅིག་ལུས་ཤ་ནོག་ཟེར་རེ་ང་ཞ་གཤམ་ནང་པའི་ཚོགས་འདུ་སི་རྟེན་རྙིང་ཚོགས་ཆུང་ངི་ཕྱོགས་ནེ་ཉེ་ཞ་ཚང་མ་ཞུ་བ་ཨིན། ཏེ་ནེ་མང་པོ་ཆ་རག། ཡང་སྐྱར་མི་ཚང་མ་ཏེ་ན་ཞུ་བ་ཨིན་གི་ཉེ་ཞ་ཞིག་གསོབ་མཛད་ཙ་ན་ནང་རྟགས་མཛད་ད་མཛད་ཅིག། སྔན་མེ་བཟོ་དབྱིབས་པོ་ཞིག་མ་བཅུག་ག་ཞིག་གསོབ་ཕུལ་ཅས་པོ་མ་ཁག་ཅན་ཨིན་ནོག། ཚང་མ་ལ་ཇུ་ལེ།